ሰላም ሄርሜላ። ሰላም። ጸሎት ትጽልይልና? ሕራይ። ኣቡነ ዘበሰማያት? እወ። ሕራይ፣ እዛ ጓለይ ብርኽቲ። ኣቡነ ዘበሰማያት። ኣቡነ ዘበሰማያት። ኣቡነ ዘበሰማያት ይትቀደስ ስምከ። ኣቡነ ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ። በከመ በሰማይ። ከማሁ በምድር። ከማሁ በምድር። ሲሳየነ። ሲሳየነ። ዘለለ ዕለትነ። ዘለለ ዕለትነ። ሀበነ ዮም ኅድግ ለነ። ሀበነ ዮም ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ ለአበሰ ለነ። ከመ ንሕነኒ ንኅድግ ለአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ እምኵሉ እኩይ። ወባልሐነ እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። አሜን። አሜን። ብርኽቲ፣ ብርኽቲ ሄርሜላ ንፍዕቲ፣ እግዚኣብሔር ይባርክኪ።